ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለሀላ አክባር ለአሰማዕኩም አድም ሳልሕ ሐሪሽ አና። ከክመ ልሙድ አርእስ አክባር። አቅሊም ምግብ ማይ ጭሩይ ዲብ መትነፋት እግል ለአትባጽሕ ከድም ሀላ። ሀይአት ንዋይ ወዘርእ ኤረትርያ ዲብ አቅሊም ጋሽ ባርካ ለሀላ ዝርአት እብ ኬዋ ተዐጭድ። እት ምዴርየት ዐዲ ቀይሕ ምህሮ እግል ዐበዪ ሰኒ ለሄርር ሀላ። ምን አክባር ካርጅ፣ ዩክሬን ዝያድ ሰዳይት እግል ትርከብ ድወል መውዳቅ ጸሓይ አተፈቀያ። እት ብራዚል ሐቆ ሕርያን ረአሰት ለአቀንጸ ክላፍ እተ ዐድ ደማር ሰብብ ሀላ። እት ጅምሁርየት ኮንጎ እብ ተረቅ 120 ነፈር ሞተው ወብዝሓም ሻተረው። ምን አርእስ አክባር ዲብ ተፋሲሉ። እት ውዛረት አርድ ማይ ወድዋር ፈርዕ እዳረት መትነፍዖት ርዝቅ ማይ በቃዐቱ ለተአከደ ማይ ዲብ መትነፍዓይ እግል ልትባጸሕ ከድም ክምሰል ሀለ ሸርሐ። መስኡል ለፈርዕ አሰይድ ቴድሮስ ተስፈጋብር እግል ኤሪና እተ ለሀበየ ሐብሬ፣ በቃዐት ማይ እግል አከዶት ዲብ ጽበጥ ማይ ሐርስ፣ ማይ ከርስ ወእግል እስትህላክ መአሰሳት ለልትካፈል ማይ መርመራ ክምሰል ገብእ ወደሐ። ዓያን ማይ እብ ዋጅብ እግል ልትጸበጥ፣ ምነ እብ መትሐሳር ለልትሸቀ እቱ መጃል ክምሰልቱ ዲብ ሸርሕ ህዬ፣ መትነፍዖት ማይ ዲብ ዐድነ 93 ምእታይት እግል መጃል ሐርስ፣ 6 ምእታይት እት ወራታት አሽቃል ቤት ወ1 ምእታይት ህዬ እት መዓል ስናዐት ወትጃረት ክምሰል ልውዕል አፍሀመ። እት ብሩር ወሽቢህ ብሩር ለነብር ሸዐብነ ለክልኦት መሰለስ ምኑ፣ መዓያ ለአሳሰ እዳረት ማይ ወነዳፈት ክምሰል ቡ ለሐበረ አሰይድ ቴድሮስ፣ ምን ሰነት 2004 እንደ አንበታ ለአትሓየሰ ከደማት ማይ ለገብአ እግለን 1504 ዐዶታት መዓያ ለአሳሱ ልጃን ማይ ወነዳፈት ክምሰል አሰሰያ ሸርሐ። እተ ፈሬዕ መስኡል ውሕደት እዳረት ማይ አሰይድ ኤፍሬም ተፈሪ እብ ተረቱ፣ እት ለትፈናተ አውካድ መጽእ እበ ሀለ ዘበናይ መሻቀይታት እበ ገብእ መርመራታት በቃዐት ለአለቡ ዓያን ማይ ክምሰል ልትዳፈን ሐበረ። ሀይአት ንዋይ ወዘርእ ኤረትርያ ዮም ዓመት ዲብ ግብለታይ ምውዳቅ ጸሓይ አቅሊም ጋሽ በርከ እብ ዝላም ከረም ለዐመረቱ ሐርስ እብ ኬወ ሕበር ተዐጭድ ክምሰል ህሌት ተሐበረ። እተ ሀይአት መስኡል ሐርስ ግብለታይ ምውዳቅ ጸሓይ አሰይድ ሐይለዝጊ ሀብቴ እግል ኤሪና እተ ለሀበየ ሐብሬ፣ ዮም ዓመት ዲብ ገርሰት፣ ከታይ፣ ስነይ፣ ፋንኮ፣ ዐድ ዑመር ወዐሊ ግድር 6000 ሄክታር ማሼላ፣ 250 ሄክታር ስምስም፣ 200 ሄክታር ህዬ ብልቱብ፣ እብ ዓመት 6450 ሄክታር ክምሰል ተዐመረ ዲብ ሸሬሕ፣ ምስለ ዐለት ዝላም ቅዝር እተይ ብርኩት እግል ለአቱ መስኢት ክምሰል ቦም ሸርሐ። እትሊ ወክድ እሊ ዐጪድ ቃንጪ እግል አከቦት ዝያድ 3400 ነሐር አዳም ምን ስካን ናይለ ድዋራት፣ ሸቃለ መአሰሳት ሕኩመት፣ አንፋር ቅያደት ቅብለታይ ምውዳቅ ጸሓይ፣ ታብዖት ሕዱድ ክምሰልሁመ አንፋር ዴሽ ሸዕቢ አቃሊም ዐንሰበ ወጋሽ ባርካ ዲበ ኬወ ሻርኮ ክምሰል ህለው አሰይድ ሐይለዝጊ እብ ተውሳክ ወደሐ። መመቅርሓይ ሽቅል ሐርስ ከታይ ሻብ ሐበን ተስፋ ዮሐንስ እብ እንክሩ፣ እተ ድዋራት ዝላም እብ ቅያሰ ምን ገብእ ወመትመዳዳ ቅዝር ሰበት ዐለት እበ እግሉ ወደው መዳሊት፣ እት 2200 ሄክታር ማሼለ ወስምስም ክምሰል ተዐመረ ወብርኩት እተይ እግል ልትረከብ ምኑ መስኢት ክምሰል ሀለ አፍሀመ። እትሊ ወክድ ጎነ 1750 ነሐር አዳም ሻርክ እቱ ለሀለ ወራታት በቲክ ማሼለ ገብእ ክምሰል ሀለ፣ ወ50 ምእታይት ናይለ ሽቅል ክምሰል ሰርገለ ዲብ ሸርሕ ህዬ፣ መትሰባል ናይለ እተ ኬወ ፍሩራም ለህለው አንፋር ሐመደ። መሻርከት እብ ተረቶም ለእቱ ፍሩራም ህለው ሽቅል ዲብ ወቅቱ እግል ልትሰርገል እብ መትሰባል ሸቁ ክምሰል ህለው ሐበረው። እት ምዴርየት ዐዲ ቀይሕ እብ ሰበብ ኢመትከምካም ደገጊት ወብዕድ መሻክል እተ እግል ልድረሶ እቱ ለወጅቦም ወቅት በክት ተዕሊም ለኢረክበው አጀኒት፣ ሸባብ ወዐበይ ምን ቅዌት እግል ልትባልሖ፣ እት ስዕ እዳረት ደዋይሕ ልትሰርገል ለሀለ ካድም ለለአትናይት ክምሰልቱ ተሐበረ። ሄራር ናይለ በርናምጅ እግል ጌመሞት ዲብ ዮም 7 ዲሰምበር ለገብአ እጅትማዕ፣ መስኡል ተዕሊም እግል ዐበዪ ዲበ ምዴርየት ኡስታዝ ካይሬ ረመዳን፣ ዮም ዓመት ዲብ 20 መርከዝ 579 ነፈር ድራሰቶም ታብዖ ክምሰል ህለው፣ ምናተ ዲብ አዋልድ ላልትረአ አትካራም እግል ልትሀወን፣ እት ወቀሎት ፈዛዐት ላለአተንክብ ወራታት እብ ርሒቡ እግል ልትሸቄ ዲቡ አትፋቀደ። መስኡል መክተብ ተዕሊም መምህር በየነ ተስፋይ እብ ጀህቱ፣ ለጌማም ጀዋንቡ ፈዳብ ወሐዋን እብ ዋጅብ እንደ ትፈረገ፣ እት ሰነት ድራሰት 2023 ለሔሰ በራምጅ እግል ልትሰርገል ክምሰል ሰደ ሸርሐ። ምህሮ እግል ዐበዪ ዲብ ስዕ እዳረት ደዋይሕ ሰኒ ለሄርር ክምሰል ሀለ ለሐበረ ሙዲር ምዴርየት ዐዲ ቀይሕ አሰይድ ሀብታይ ተስፋዝጊ ህዬ፣ እተ ቅዌት አብዴነ ለልብል እዳራት ደዋይሕ ሕፍዝ እግል ልግባእ ዲብ ልትፋኔ፣ እዳረት ምዴርየት ምስል መክተብ ተዕሊም እግል ትሽቄ ዱሊት ክምሰልተ አከደ። መሻርከት እተ ሀበወ አራእ ቅዌት ኢበዴት ምን ገብእ፣ እት ዐቦት መታክል ክምሰል ሰብብ ዲብ ሸርሖ፣ ለበርናምጅ ዲብ አትሓያስ፣ ዲብ ሐስያት ምፍጋር ጸሓይ እብ ዝያድ መትሐሳር እግል ልትከደም እሉ ትፋነው። ጀራይም ወአክጣኣት እግል ልንቀስ ዶር መጅተማዕ እብ ዓመት፣ ፈዛዐት ሸባብ ህዬ እብ ፍንቱይ እግል ቲዚድ ፖሊስ አቅሊም ግብለት ትላከ። ዝያድ ተፋሲል ናይ እሊ ከበር ምን ሓምድ አቡበከር ታብዕዉ። ጀራይም ወአክጣኣት እግል ልንቀስ ዶር ሙጅተማዕ እብ ዓመት፣ ፈዛዐት ሸባብ ህዬ እብ ፍንቱይ እግል ቲዚድ ቦሊስ እቅሊም ግብለት ለአከ። እት ቦሊስ እቅሊም ግብለት መስኡል ዳፍዖት ጀሪመት ሌተናል ኮሎኔል ሀብተጼን ጸህየ ምስል ኤሪና እተ ወደ ሙቃበለት፣ እትለ ተህሌና ሰነት 943 ጀሪመት ወ3999 አክጣኣት ክምሰል ሰጀለ፣ ለጀራይም ህዬ ቀትል፣ ጀርበ ቀትል፣ ክፋል ገሮብ አንቀሶት፣ ዘማቴ፣ ሙምተለካት ደመሮት ወነድ ክምሰል ሸምል ሸርሐ። ምስል ናይ ደዓም እት ልትርኤ ጀራይም እብ 12 ምእታይት፣ አክጣኣት ህዬ እብ 59 ምእታይት ክምሰል ዜደ ለሸርሐ ሌተናል ኮሎኔል ሀብተጼን፣ ለ88 ምእታይት ምኑ እት 16 አስክ 45 ሰነት ለዓማሮም ውላድ ተብዕን እቦም ክምሰል ጀረ እብ ተፋሲል ወደሐ። ዶር ዋልዴን እት ታብዖት ወረበዮት አጀኒት ሐዋን ቱ ለቤለ ሌተናል ኮሎኔል ሀብተጼን፣ እግል ለሐንቁቆም እት ልብሎ እበ እግሉ ሀዩቦም ማል እተ ኢልትሐዘወ ለፍለአትዎም ክምሰል ሀለው እንደ ፈህመው፣ ብዕድ አብሳር እግል ልሕዘው ወመታበዐት እግል ሊደው እሎም ወሰ። ስነት አዳም ለኢበጽሐው እቦም ለጀረ ጀራይም ወአክጣኣት እግል አንቀሶት፣ ቦሊስ ምስለ ከስሶም ጀሃት መፋሀመት እንደ ወደ፣ እት መዳርስ ለለትሐዘ አትፋዝዖት ክምሰል ነዝም ወምስል ዋልዴን ህድግ ክምሰል ወዴ፣ ክምሰሌሁመ ጀራይም ጀረ ምን ገብአ ሐቴ ከክም ደረጀተ ወራታት አርትዖት ወአደቦት ክምሰል ልትነሰእ እብ ተውሳክ ሐበረ። ሌተናል ኮሎኔል ሀብተጼን ጸሃየ ደንጎበ፣ ሙጅተማዕና ጀራይም ወአክጣኣት እት ፍድሐት ለዐለ እሉ ዶር ውቁል፣ እትሊ ወክድ እሊ ክምሰለ ልትሐዘ ጋብእ ክምሰል ኢሀለ እሸረ፣ ሰላም ወመስኩበት ድዋራቱ እግል ለአድምን ዶሩ እግል ለአግዴ ትላከ። ሐምደከ ሓምድ አቡበከር። እት ብዕድ ከበር ምዴርየት ድጌ። እት ምዴርየት ድጌ እብ ብሕተ ወአፍራድ ልሰርገል ለሀላ ዲብ ሕፍዘት ዕጨይ ለረከዘ መባደራት ክሉ እግል ልትለዩ፣ መስኡል ሕፍዘት ዕጨይ ወሐይዋናት ከደን እተ ምዴርየት እንጅነር እድሪስ አዳለ ፊናሁ ቀደመ። እት እዳረት ደዋይሕ ዐድ እብርሂም እብ ሐቴ ዓይለት ለትነሰአት ወፍገሪተ እብ ፍዕል ትትርኤ ክምሰል ህሌት ለሸርሐ እንጅነር እድሪስ፣ ለድዋራት ቀደም እላ ዕሩቅ ክምሰል ዐለ ዲብ ዘክር፣ ለዓይለት እበ ነስአተ መባደረት ላኪን፣ እትሊ ወክድ እሊ 30 ሄክታር ለፊሒናሁ ምድር ለትፈናተ ዕጨይ ልትሸተል እቱ ክምሰል ሀለ ሸርሐ። እንጅነር እድሪስ እብ ተውሳክ፣ እት ሕፍዘት ዕጨይ ወሐይዋናት ከደን ዶር ሸዐብ እግል ልትወቀል እብ መትሰባል እግል ልትከደም ክምሰልሁመ፣ እትሊ ወቀይ እሊ ላልትፈረሮ መዋጥኒን እግል ልትናየቶ ክምሰል ወጅብ አተንብሀ። እት ሕፍዘት ዕጨይ እብ ኖሱ መባደረት ነስእ ለሀለ አሰይድ ፈረጅ እብራሂም እተ ሀበየ ሐብሬ፣ እተ ድዋራት ምን ሰነት 2015 እንደ አንበተ፣ ምስል አጀኒቱ ዲብ ሕፍዘት ማይ ወትርበት ወርዝቅ ዕጨይ እብ መትሐሳር ሰበት ከድመው፣ እትለ ደረጀት እለ ክምሰል በጽሐ ሸርሐ። ምን ተለፍዝዮን ኤረትርያ አክባር ካርጅ ሐቆለ መዐደይት እግል አቅብለኩም እቡ ቱ። ዩክሬን ዝያድ ሰዳይት እግል ትርከብ ዲብ ዮም 13 ዲሰምበር ዲብ መዲነት ፓሪስ ፈረንሳ እተ ገብአ ወዐላ ለአሻረከየ ድወል ወመነዘማት ናይ ዝያድ ኦሮት ቢልዮን ዩሮ ማል እግል ለሀባሀ ገለድ በይአያ። ወዚረት ካርጅየት ፈረንሳ ካተሪን ኮሎንያ እተ ሀበቱ ሸሬሕ፣ ለዲብ መደት ሐጫር ዲብ ፍዕል ለትውዕል ሰዳይት ማል፣ ድምርት ለህሌት ብንየት ተሕትየት ዩክሬን እብ ዓመት፣ ሒለት ከህረበት ህዬ እብ ፍንቱይ ዲብ አስነዮት ክምሰል ትውዕል ሸርሐት። ለድምርት ህሌት ብንየት ተሕትየት ዲብ አትሳነዮተ ምስዳር ሻፍገት ኢትነሰት ምን ገብእ፣ ሚልዮናት ለገብኦ መዋጥኒን ዩክሬን አረይ እኪት ሓለት ጀው ወቅርሲስ እግል ልግብኦ ክምሰል ቀድሮ፣ እግለ ጋሪት ምን ቅሩብ ለደልወ ጀሃት ለሐብሮ ጻንሓም ቶም። ቀደም እላመ ድወል ምውዳቅ ጸሓይ እግል ሕድ ለሸብህ መዓል ለትገብእ ሰዳይት እግል ለሀባ ገለድ ባይአት ምንመ ዐለያ፣ ፈዓልያተ ላኪን ክምሰል ኢትርኤቱ ለልትሐበር። ሐርብ ዩክሬን ምን ለአነብት ወሐር ዝያድ 70 ቢልዮን ዶላር ለዐውሉ አስልሐት አስክ ዩክሬን ለነድአት አሜሪካ፣ እብ ተውሳክ 275 ሚልዮን ዶላር ለዐውለ ሰዳይት አስላሕ እግል ዩክሬን እግል ተሀብ ክምሰልቱ ዲብ ተሐብር፣ እሊ ህዬ እግል ለሀለ መሻክል ዝያድ ክምሰል ኬልሙ ወመናበረት ናይለ ሸዐብ ለመክሪህ ክምሰልቱ መሐልሊን ስያሰት ለአፍህሞ። እት ብራዚል ሐቆ ሕርያን ረአሰት መሻክል ስያሰት እግለ ዐደ ዲብ ዝያድ ከሳር ካርያ ክምሰል ሀላ ትሸርሐ። እሊ ለትሸርሐ ፍግሪት ናይለ ሕርያን ክምሰል ኢልትከቦተ ለልሐብሮ ዲብ ሸዋሬዕ መቃወመቶም ሸርሖ ለህለው መአይደት ናይለ ምን ስልጠቱ ለልትወርኬ ጃየር ቦልሶናሮ እት ዮም 12 ዲሰምበር ዲብ ዓሲመት ብራዚል እት መክተብ መርከዚ ናይ ፖሊስ እብ ሒለት እግል ልእተው ሐቆለ ጀረበው፣ ምስል ቅዋት አምን ደግሽ ክምሰል ወደው ሐቆለ ትሸርሓቱ። ፖሊስ ለለአነብዕ ጋዝ ወናይ ፕላስቲክ ጥለግ እግል እንደ ለክፈው፣ ለቅጹባም እግል ልፈንጥሮ ምንመ ቀድረው፣ እበ ቀንጻ ነዐር ላኪን መካይን ብዞሕ ክምሰል ነዳ ወገሌ አብያት ክምሰል ደመረት ሐበረ። ለቃንጽ ሀለ ነዐር እግል ልትሀወን ቅዋት አምን እግል መመቅረሐት ናይላ መዓረደት ወመአይደት ርኢስ ቦልሶናሮ ዲብ ሐንቴ ቀይድ ለአትዎም ክምሰል ህለው ልትሸረሕ ሀላ። ፍገሪትለ ሕርያን ክምሰል ኢልትከበተ ወእብ ገበይ ቃኑንየት ክምሰል ልትቃረም ለሸርሐ ርኢስ ቦልሶናሮ፣ ለቃንጽ ሀላ ነዐር እግል ልብጠር ወመአይደቱ ሒለት እግል ኢልትነፍዖ ወዲብ ነዐር እግል ኢልእተው ትላከ። ናይ ደንጎበ ከበር ኮንጎ። እት መዲነት ኪንሻሳ ጅምሁርየት ኮንጎ እበ ሱድፍት ለህሌት ብቆት ተርቅ እብ ሑዱ 120 ነፈር ክምሰል ሞተው መስኡሊንለ ዐድ እንደ ዘክረያ ዔማታት አክባር ምነ ባካት ለይሸርሐ ህለያ። እበ ቀደም ሰለስ አምዕል ለትርኤት ብቆት ጠቢዐት አምኣት አብያት ሰበት ደመራ፣ አላፍ ለገብኦ መዋጥኒን እምበል መሐደሮ ክምሰል ተርፈው ዔማታት ሕኩመት ናይለ ዐድ ለሐብር። እብ ድግማን እግል ትጅሬ ምነ ትቀድር ብቆት እግል ዳፍዖት፣ አላፍ ስካን ደማን ለቡ መሳክብ ዲቡ እግል ልግዐዞ አዋምር ክምሰል ተሀየበ ሰብ መዝ መንገፎ መደንየት ኮንጎ ሻርሓም ህለው። እት ጅምሁርየት ኮንጎ እብ ትሉሉይ ብቆት ተርቅ ክምሰል ትትርኤ ለሸርሐ ተቃሪር፣ ዲብ ሰነት 2019 እበ ሳደፈት እለ ለትሸብህ ብቆት እብ ሑዱ አርበዕ ነፈር ክምሰል ሞተው ናይለ ወክድ ለሀይ ስጅላት ለአክድ። ሓይሳም ወሓይሳት አክባር እግል ለሐልፌኩም አርእሱ እብ ድግማን። አቅሊም ምግብ ማይ ጭሩይ ዲብ መትነፍዐት እግል ለአትባጽሕ ከድም ሀላ። ሀይአት ንዋይ ወአዝርአት ኤረትርያ ዲብ አቅሊም ጋሽ ባርከ ለሀለ አዝርአት እብ ኬዋ ተዐጭድ ህሌት። ምዴርየት ዐዲ ቀይሕ ምህሮ እግል ዐበዪ ሰኒ ለሄርር ሀላ። ዩክሬን ዝያድ ሰዳይት እግል ትርከብ ድወል ምውዳቅ ጸሓይ አተፈቀያ። እት ብራዚል ሐቆ ሕርያን ረአሰት ለአቀንጸ ክላፍ እተ ዐድ ደማር ሰብብ ሀላ። እት ጅምሁርየት ኮንጎ እብ ተረግ 120 ነፈር ሞተው ወብዝሓም ብዕዳም ሸዕተረው። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትለ አተምም። ምሴት ኬር ወበርከት ምስል ለተሌ በራምጃትና።